າຍຸ ພາຍຸບໍ່? ໂດຍ. ໂອ້ ພາຍຸເຂົ້າມາທາງພີ້ເນາະ. ໂດຍ ໂດຍ ໂຕ ນີ້ປີ້ງໄກ່ເອົາໄວ້ກິນຕອນແລງເນາະ. ມາຝາກເພິ່ນເລັກໆນ້ອຍໆເນາະ ບ່າວນ້ອຍເນາະ. ໂດຍ ໂດຍ ໂດຍ. ເອົາເນາະພີ່ນ້ອງ ເປີດພາບມາມື້ນີ້ ປາດໂທ້ ມາພົບມາພໍ້ໃນກັນຊ່ວງແລງໆ ຂຽດຕາແອກຮ້ອງອອດແອດອອດແອດຢູ່ພີ່ນ້ອງເນາະ ຢູ່ກາງດົງກາງປ່າພີ່ນ້ອງເອີຍເນາະ. ເອົາ ສະບາຍດີເດີພໍ່ແມ່ພີ່ນ້ອງ FC ກັນເບິດສູ່ຄູ່ສູ່ຄົນເນາະພີ່ນ້ອງ ບໍ່ວ່າຊິຢູ່ໃກ້ຫຼືຢູ່ໄກ ບໍ່ວ່າຊິເປັນພີ່ນ້ອງຝັ່ງລາວຝັ່ງໄທ ບໍ່ວ່າຊິເປັນພີ່ນ້ອງທາງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງບ່າວນ້ອຍຊຽງລາຍຄືເກົ່າຄືເດີມເນາະພີ່ນ້ອງເນາະ. ເອົາ ພີ່ນ້ອງ ມື້ນີ້ກໍທາງທີມງານເນາະ ກໍມີໂອກາດພີ່ນ້ອງ ມື້ນີ້ມາຢ້ຽມມາຢາມທາງບ່າວດອນເພິ່ນເນາະພີ່ນ້ອງເນາະ. ກໍຫຼາຍມື້ຫຼາຍວັນແລ້ວທີ່ທາງທີມງານບໍ່ໄດ້ເຂົ້າມາ ເນື່ອງຈາກຕິດພາລະກິດເນາະພີ່ນ້ອງ ຂຶ້ນບ້ານອ້າຍແກ້ວເພິ່ນເນາະພີ່ນ້ອງ ຫວ່າງທິດຫຼັງນີ້ກໍໄດ້ ເພາະວ່າທິດວ່າກີ້ນີ້ກໍໄດ້ກັບບ້ານພີ່ນ້ອງເນາະ. ມື້ນີ້ກໍເລີຍມີໂອກາດພີ່ນ້ອງ ໄດ້ເຂົ້າມາຫາທາງບ່າວດອນເພິ່ນເນາະ. ກໍເຂດນີ້ກໍຖ້າ FC ຕິດຕາມກໍອາດຊິເຂົ້າໃຈເນາະ ດຽວບ່າວນ້ອຍກໍຊິຮື້ຄວາມຫຼັງເລັກໆນ້ອຍໆເນາະພີ່ນ້ອງ. ຄືທາງບ່າວດອນເພິ່ນເນາະພີ່ນ້ອງ ມາຢູ່ນຳຊາວບ້ານນີ້ແຫຼະເນາະພີ່ນ້ອງ ເຊິ່ງມີຄອບຄົວທ່ານໜຶ່ງເພິ່ນກະແນະນຳມາເນາະພີ່ນ້ອງ ເຫັນທາງທີມງານເພິ່ນຢູ່ເຮືອນອ້າຍແກ້ວເນາະ ແລ້ວກໍເລີຍແນະນຳມາ ມາແນະນຳໃຫ້ເພິ່ນຮູ້ຈັກແຫຼະເນາະພີ່ນ້ອງເນາະ ວ່າທາງຄອບຄົວເພິ່ນອະນາຖາສ່ຳໃດຫັ້ນແຫຼະ. ເອົາຊະພີ່ນ້ອງ ບໍ່ວ່າໄລຍະຫ່າງ ດຽວເຂົ້າໄປຫາທາງບ່າວດອນເພິ່ນກັນເລີຍເນາະພີ່ນ້ອງເນາະ. ໄປ ໂອ້ ສະບາຍດີເດີ ບ່າວສັນຍາເດີ. ໂອ້ ໂຕ ບາດນີ້ມັນຄືລົງໄປຈັ່ງຊີ້ບາດນີ້? ເອົາ ມັນພາຍຸ ພາຍຸບໍ່? ໂດຍ. ໂອ້ ພາຍຸເຂົ້າມາທາງພີ້ເນາະ. ໂດຍ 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 ໂຕ ເອົາ ສະບາຍດີພີ່ນ້ອງໃໝ່ເດີ. ເອົາ ຢູ່ດີມີແຮງ. ເອົາ ນີ້ປີ້ງໄກ່ເອົາໄວ້ກິນຕອນແລງເນາະ. ມາຝາກເພິ່ນເລັກໆນ້ອຍໆເນາະ ບ່າວນ້ອຍເນາະ. ໂດຍ ໂດຍ ໂດຍ. ຍຸງຫຼາຍ ຍຸງຫຼາຍເນາະ. ໂດຍ. ໂອ້ ມຸ້ງມີບໍ່ອ້າຍ? ມຸ້ງ ບໍ່ມີ ບໍ່ມີມຸ້ງ. ໂດຍ. ຕາຍບາດນີ້ ດັງໄຟແລ້ວເນາະ. ໂດຍ. ໄດ້ດັງ ພີ່ນ້ອງເອີຍ ກໍຄືທາງເຮົາກະມາຖ່າຍອ້າຍດອນເທື່ອດຽວກໍວ່າແມ່ນເນາະ ບ່າວນ້ອຍ. ໂດຍ ມາຄັ້ງທີສອງເນາະ. ຄັ້ງທີສອງ ເຮົາມາຄັ້ງແລກກະເຮົາຈະບໍ່ໄດ້ຢູ່ນຳເພິ່ນເນາະ. ແມ່ນ. ເປັນໄດແຕ່ລະມື້ໄປດຳນາໃສ່ເຂົາເຈົ້າບໍ່? ໂດຍ. ນີ້ບໍ່ ດຳນານີ້ບໍ່? ໂດຍ. ໂອ້ ເຂົາເຈົ້າໃຫ້ແບບໃດອ້າຍ? ຮະ? ເຂົາເຈົ້າໃຫ້ແບບໃດ ພໍໄດ້ກິນ? ພໍໄດ້ກິນເຂົ້ານຳເພິ່ນລະພໍ. ອໍ ສະແດງວ່າອ້າຍດຳນານີ້ພໍໄດ້ກິນເຂົ້ານຳເພິ່ນແລ້ວກໍພໍ. ໂດຍ. ເພາະວ່າທາງອ້າຍເພິ່ນກໍບໍ່ມີພີ່ນ້ອງປ້ອງປາຍເນາະ. ໂດຍ. ບໍ່ມີພໍ່ບໍ່ມີແມ່ ບໍ່ມີຄອບບໍ່ມີຄົວ. ໂດຍ. ແມ່ນ. ກໍເລີຍວ່າເຮັດນາຊ່ອຍເຂົາເຈົ້າ. ໂດຍ. ພີ່ນ້ອງກໍບໍ່ມີເນາະ. ໂດຍ. ລຳບາກເນາະ ບ່າວນ້ອຍເນາະ. ແມ່ນໆ ໄປໄດ້ມື້ນີ້ແລ້ວລະບໍ່ນາ ຫຼືວ່າຈັ່ງໃດ? ຍັງ. ຍັງເນາະ. ໄດ້ສອງໄຮ່ມື້ນີ້ ໄດ້ສອງໄຮ່. ໂດຍ. ໂອ້ ເຈົ້າໄຖນາບໍ່ ຫຼືວ່າດຳເຈົ້ານະ? ທັງໄຖທັງດຳ. ໂອ້ ທັງໄຖທັງດຳເນາະ. ໂດຍ. ໄຂ້ນີ້ເຊົາຄັກແລ້ວບໍ່ ໄຂ້ນີ້? ກະບໍ່ທັນເຊົາປານໃດ ພໍຢູ່ເທົ່ານັ້ນແຫຼະ. ອໍ ພໍບຸກບືນໄດ້ເນາະ. ໂດຍ. ບໍ່ເປັນຫຍັງ ບໍ່ເປັນຫຍັງເນາະ. ຖືວ່າມັນກະຊ່ວງນີ້ກະບໍ່ໄດ້ແດດປານໃດເນາະ ມີຝົນມີຫຍັງຮຳຮອຍລົງມາຢູ່. ເວົ້າງ່າຍໆວ່າພໍບັນເທົາເນາະອ້າຍເນາະ. ໂດຍ. ຍຸງນີ້ນະພີ່ນ້ອງ ຫຼາຍ ຍຸງຫຼາຍ ໂຄດຍຸງເລີຍ. ແມ່ນ. ມີແຕ່ວ່າອັນ ຄັນມີມຸ້ງນີ້ອາດຈະດີເນາະ ບ່າວນ້ອຍເນາະ. ໂດຍ. ມີມຸ້ງ ມີມຸ້ງອາດຈະດີ. ຕື່ນມາແລ້ວຈະໄປດຳຊ່ອຍເຂົາເຈົ້າຫຼືບໍ່? ໂດຍ. ຕື່ນມາແລ້ວຄາດກ່ອນຈັ່ງດຳເນາະ ຄາດ ໄປໄຖ ຄາດຄ່ອຍຄາດ ໄຖແລ້ວເດ້ ໄຖແຕ່ແລງ. ອໍ ຄາດໄວ້ແລ້ວ ອະ ແລ້ວໄຖໄວ້ແລ້ວ ໄຖແລ້ວ. ມື້ອື່ນກໍຄາດເລີຍ. ໂດຍ. ໂອ້ ທີນີ້ກໍຈະໄຖແຫຼະ ໄຖແລ້ວ. ເອົາ ມັນບໍ່ແຂງບໍ່ອ້າຍ? ບໍ່ ບໍ່ແຂງເນາະ ເພິ່ນວ່າ. ອໍ ເປັນນາດິນຕົມ. ໂດຍ. ຈັກຄົນດຳຫັ້ນອ້າຍ? ສີ່ຫ້າຄົນນີ້ແຫຼະ. ສີ່ຫ້າຄົນ. ໂດຍ. ໂອ້ ຖືວ່າໄດ້ພໍດີງາມສ່ຳນີ້ເນາະ. ໂດຍ. ປີກາຍນີ້ໄດ້ຈັກສອບ ປີກາຍນີ້ນະ? ໄດ້ປະມານ 100. ໂອ້ 100 ໄດ້ 100 ພຸ້ນບໍ່? ໂດຍ. ອໍ ບໍ່ທຳມະດາເລີຍ. ເຂົາເຈົ້າກໍແບ່ງໃຫ້ຢູ່ບໍ່ອ້າຍ ຫຼືບໍ່? ບໍ່ໄດ້ແບ່ງດອກ. ເຮັດໄດ້ຊະ ມີແຕ່ກິນນຳເຂົາ. ອໍ ອາໄສເຂົາກິນນຳເຂົາ. ໂດຍ. ກິນນຳເພິ່ນເນາະ. ເຮັດນານຳເພິ່ນ ອາໄສກິນນຳເພິ່ນ ພີ່ນ້ອງເອີຍ. ແບ່ງກໍຍາກຊິວ່າໄປຂາຍເຂົ້າຂາຍນ້ຳບໍ່ກຸ້ມກິນນີ້. ແມ່ນແຫຼະ ເພິ່ນຕິ ປະຢູ່ນຳເຂົາ ກິນນຳເຂົາສະບາຍ. ແມ່ນແຫຼະ. ໂດຍ. ຖ້າເພິ່ນຊິແບ່ງກໍຢ້ານແບບເຮົາໄປຂາຍຈັ່ງຊີ້ເນາະ. ອີກຢ່າງກໍບໍ່ມີບ່ອນຢູ່ ເວລາມັນບໍ່ມີເງິນເນາະອ້າຍເນາະ. ໂດຍ. ມີບຸນມີສິນເນາະ ກໍຈະຫຼິ້ນ ພີ່ນ້ອງເອີຍ. ກໍຄືວ່າຫັ້ນແຫຼະ ຊາຍໂສດກໍວ່າແມ່ນ. ໂດຍ. ອັນນີ້ກໍຍັງຂໍຢູ່ນຳເຂົາເຈົ້າ ໄດ້ຢູ່ສ່ຳນີ້ກໍ ໂດຍ ສາທຸແລ້ວເນາະ. ໂດຍ. ແມ່ນແຫຼະ. ແຕ່ໄດ້ກາງຄ່ຳກາງຄືນ ຂຽດຫຼາຍຢູ່ບໍ່? ຂຽດແທ້ນີ້ ກ້ານຢູ່ບໍ່? ຂຽດ ເອົາ ພໍໄດ້ຢູ່ ຂຽດເນາະ. ພໍໄດ້ຢູ່ເນາະ. ໂດຍ. ພໍໄດ້ຢູ່. ໂດຍ. ພໍໄດ້ຢູ່ ເພິ່ນວ່າ ພີ່ນ້ອງເອີຍ. ມາຢູ່ນຳເພິ່ນນີ້ຈັກປີແລ້ວອ້າຍ? ຫຼາຍປີແລ້ວ. ຫຼາຍປີ. ໂດຍ. ເພິ່ນເຄີຍໄລ່ຢູ່ບໍ່ ແບບວ່າບໍ່ຢາກໃຫ້ຢູ່ນຳນີ້ນະ? ບໍ່ ເຄີຍໄລ່ ບໍ່ເຄີຍເນາະ. ບໍ່ເຄີຍ ແຕ່ເກງໃຈຕົວເອງຊື່. ເກງໃຈ ເກງໃຈ ໂດຍ. ເຈົ້າກໍຄິດຢູ່ບໍ່ວ່າ ອັນ ສັກວັນໜຶ່ງຊິໄປຈາກເພິ່ນແບບນີ້ນີ້? ກໍຄິດຢູ່ ຫາກແຕ່ບໍ່ມີທາງໄປຫັ້ນນະ. ບໍ່ມີທາງໄປ. ໂດຍ. ບໍ່ມີທາງໄປ. ກໍຊິໄປໃສຍາກ ໄປກໍຊິລຳບາກ. ເວົ້າງ່າຍໆ ເງິນ ຄຳຄຳແກ້ວບໍ່ມີ. ກໍຄືທາງອ້າຍເພິ່ນນີ້ກໍຄິດເກງໃຈຢູ່ນຳເພິ່ນຫຼາຍຟ້າຫຼາຍປີ. ອີກຢ່າງ ໂດຍ ກໍບໍ່ແມ່ນພໍ່ ໂດຍ. ແລະກໍບໍ່ແມ່ນແມ່ເຮົາເນາະ. ໂດຍ. ບໍ່ແມ່ນຍາດຕິພີ່ນ້ອງເຮົາ. ໂດຍ. ກໍຄືເພິ່ນຢູ່ນີ້ ເກີດມື້ໃດມື້ໜຶ່ງເນາະ. ໂດຍ. ແມ່ນ. ເພິ່ນຄິດຢາກຮ້າຍ ຫຼືວ່າເພິ່ນຄິດຊັງ ເພິ່ນອາດຈະໄລ່ໜີໄດ້ເນາະ. ໂດຍ. ພີ່ນ້ອງເອີຍ ເພາະວ່າມັນບໍ່ແມ່ນຍາດຕິພີ່ນ້ອງ ແລ້ວກໍບໍ່ແມ່ນເຊື້ອສາຍເຮົາເນາະ. ໂດຍ. ມັນບໍ່ແນ່ນອນຊີວິດເຮົາເນາະ. ໂດຍ. ມັນສາມາດເກີດຂຶ້ນໄດ້ທຸກເມື່ອທຸກວັນ ທຸກເດືອນທຸກປີເນາະ. ໂດຍ. ເວົ້າງ່າຍໆວ່າຂະໜາດລີ້ນກັບແຂ້ວຍັງກັດກັນເນາະ ບ່າວນ້ອຍເນາະ. ໂດຍ. ເຖົ້າກິນຫຍັງກິນເຂົ້າໂພດບໍ່. ແມ່ນ ອັນນີ້ກໍຄືກັນແຫຼະ ເຮົາຢູ່ນຳໝູ່ ເຮົາຕ້ອງຄອຍອົດຄອຍພະຍາຍາມ. ແມ່ນ. ໂດຍ. ອັນນີ້ກໍເພິ່ນໃຫ້ໄພບັດສ່ຳນີ້ກໍດີແຫຼະເນາະ ອ້າຍເນາະ. ໂດຍ. ໂອ້ ນ້ອງເອີຍ ຈັກຊິວ່າຈັ່ງໃດ. ຜ້າຫົ່ມເຈົ້າ ໃຊ້ຜ້າຫົ່ມເຈົ້າ. ຜ້າຫົ່ມ. ຈັກຊິວ່າໄປໄດ້ຊີວິດຄົນເນາະ ແຕ່ລະຄົນເນາະ ບ່າວນ້ອຍ ມັນບໍ່ຄືກັນ. ແມ່ນ ຊີວິດຄົນເຮົາເນາະ. ແມ່ນ. ໄປເຫັນໝ່ອງອື່ນກໍແບບໜຶ່ງ ໝ່ອງນີ້ກໍແບບໜຶ່ງ ໄປແຕ່ລະຈຸດແຕ່ລະບ່ອນມັນກໍບໍ່ຄືກັນເນາະ. ແມ່ນ. ຊີວິດຄົນເຮົາກໍແຕກຕ່າງກັນຫຼາຍ. ແມ່ນ. ແຕ່ກີ້ເພິ່ນກໍມານຳແມ່ ພີ່ນ້ອງ ເວົ້າງ່າຍໆວ່າມານຳແມ່. ບ້ານເກີດເມືອງນອນກໍພຸ້ນ ທາງເມືອງພີນພຸ້ນເນາະ ອ້າຍເນາະ. ຫ້ວຍຊານເນາະ ຫ້ວຍຊານເມືອງເຊໂປນ. ໂອ້ ຫ້ວຍຊານເມືອງເຊໂປນ. ບໍ່ແມ່ນເມືອງພີນເນາະ. ຫ້ວຍຊານບ້ານເຟືອງ. ຫ້ວຍຊານບ້ານ ເຟືອງ ເຂດຊາຍແດນລາວຫວຽດພຸ້ນ ທາງພຸ້ນເດ້. ແລ້ວບັດນີ້ແມ່ຫຼືພໍ່ກໍມາເອົາມັນຢູ່ພີ້ນະ? ແມ່. ມາເອົາຜົວຢູ່ພີ້. ເອົາຜົວຢູ່ບ້ານນີ້. ໂອເຄ. ແລ້ວໄດ້ຈັກຄົນດຽວຫະ? ບໍ່ມີ. ໄດ້ຄົນດຽວນະ ເພິ່ນ. ໄດ້ຄົນດຽວເລີຍ. ໄດ້ຄົນດຽວເຈົ້າ. ໂດຍ. ແລ້ວເຈົ້າກໍມາຢູ່ນຳແມ່. ໂດຍ. ພີ່ນ້ອງນີ້ຄືບໍ່ມີເລີຍ ມີແຕ່ລາວຄົນດຽວໂຄໂລເລີຍເນາະ. ບໍ່ມີພີ່ນ້ອງ. ຫຼັງຈາກນັ້ນມາຢູ່ໃນຈຸດຊຸມນີ້ກະຈັກປີອ້າຍ ຈັ່ງພໍ່ແມ່ໄດ້ຕາຍ? ປະມານ ໂອ້ 10 ກວ່າປີແລ້ວເນາະ. ອໍ ແມ່ຕາຍ ຕາຍແລ້ວກໍ ພໍ່ກໍຕາຍອີກ. ເຂົາໄປໄທ ຫຼັງຈາກແມ່ຕາຍແລ້ວເຂົາໄປໄທພຸ້ນ ປະມານປີໜຶ່ງແລ້ວ ພໍ່ນະເສຍ. ບັດມາແລ້ວບໍ່ມີບ່ອນຢູ່ເລີຍ. ໂດຍ. ວ່າງເປົ່າເລີຍເນາະ. ວ່າງເປົ່າເລີຍພີ່ນ້ອງເອີຍ. ບໍ່ມີບ່ອນຢູ່ ແລ້ວກໍໄປຢູ່ມາລຳລອຍໄປແບບນີ້ແຫຼະ ຢູ່ໄປຕາມປ່າຕາມດົງນີ້ ທຳມະຊາດ. ແລ້ວເຮັດໄປໄດ້ຈັ່ງມາຢູ່ໃນຄອບຄົວຫຼັງນີ້ ເວົ້າສູ່ຟັງໜ່ອຍດູ. ເອົາ ແຕ່ກີ້ເວົ້າງ່າຍໆ ແຕ່ກີ້ ເລົ່າປະຫວັດດູແຕ່ກີ້. ຢູ່ນຳເຮືອນຫຼັງນີ້ກ່ອນ ເຮືອນຫຼັງນີ້. ອໍ ມີອີກຫຼັງເຮືອນໜຶ່ງເນາະ. ສອງຫຼັງ ມັນຢູ່ຫຼັງທີສອງ ຫຼັງນີ້ນະ. ຫຼັງແລກໆເປັນຈັ່ງໃດ ຄືໄດ້ມາພີ້? ເອົາ ຫຼັງແລກໆກໍຢູ່ໄປຢູ່ມາປະມານ 10 ກວ່າປີແລ້ວກໍ ໂອ້ ນັ້ນບໍ່ຖືກຕ້ອງກັບຄອບຄົວບໍ່ ອໍ ລູກຫຼານເພິ່ນ ຄອບຄົວເພິ່ນ. ໂດຍ. ເຈົ້າກໍເລີຍໜີອີກ. ເລີຍ ໂອ້ ເຮັດຫຍັງກໍເຮັດວຽກເຮັດງານ ເຂົາກໍເບິ່ງແຕ່ເຮົາຜູ້ດຽວ ອາໄສແຕ່ເຮົາເຮັດຫຍັງນະ ຕາມເບິ່ງເຮົາຄິດ. ໃຫ້ເຮັດວຽກເຮັດງານ ເຮັດໄຮ່ເຮັດນາຕາກ້າກໍມີແຕ່ເຮົາກໍນຳພາລົງກ່ອນເຮັດນະ. ອໍ ເພິ່ນກໍອີງໃສ່ເຮົາ ໃຜກໍຫັ້ນວ່າ ແລ້ວເມື່ອຍບັດນີ້ເນາະ. ເມື່ອຍ ແລ້ວກໍ ໂອ້ຍ ໜີ ເກງໃຈ ຢ່າ ເພິ່ນກໍຮ້າຍອີກຢ່າງເນາະ. ເວົ້າງ່າຍວ່າເຮົາໄປຢູ່ນຳໝູ່ ເຮົາເຮັດໄປໄດ້ກໍບໍ່ຖືກບໍ່ຕ້ອງ ບໍ່ຖືກ ແມ່ນ ເນາະ. ໂດຍ. ຫຼັງຈາກນັ້ນແລ້ວກໍເຈົ້າກໍໄປບະລຳບະລະ. ໂດຍ. ແລ້ວກໍມາຢູ່ນຳຄອບຄົວຫຼັງນີ້. ໂດຍ. ຂໍຢູ່ບໍ່ ໄປຢູ່ນຳ ຫຼືວ່າເພິ່ນເອີ້ນ ຫຼືວ່າເຈົ້າໄປຫາເພິ່ນ ເພິ່ນຫາບໍ່? ຂ້ອຍໄປຂໍຢູ່ນຳເພິ່ນ. ອໍ ໄປຂໍ ເຈົ້ານະໄປຂໍເພິ່ນເນາະ. ໂດຍ. ໂອເຄ. ເຈົ້າວ່າຂໍຢູ່ນຳໄດ້ບໍ່ ໄປຊີ້ຕິ? ໄປຂໍຢູ່ແລ້ວພໍ ອັນນັ້ນນະ ບໍ່ມີທາງໄປເລີຍ ນັ້ນແຫຼະ. ອໍ ຄັ້ງແລກໆເຈົ້າເວົ້າໄດ້ກັບເພິ່ນ ເອົ້າ. ຄັ້ງແລກກໍບໍ່ ຂ້ອຍຂໍຢູ່ນຳເຈົ້ານີ້ແຫຼະເນາະ ນຳເອື້ອຍນີ້ແຫຼະ ນຳພີ່ນຳນ້ອງໄດ້ບໍ່? ຂໍຢູ່ ວ່າຈັ່ງໃດ ແບບນັ້ນ. ແລ້ວກໍ ເອົ້າ ເພິ່ນກໍບໍ່ມີແນວຊິຕອບ ຢູ່ເນາະ. ໄປຢູ່ກໍທຳຢູ່ແບບນີ້ແຫຼະນະ. ອໍ ຕູບຢູ່ນີ້ແຫຼະ. ຄັນຊິນອນຖຽງເພິ່ນເກງໃຈ ເກງໃຈ ເກງໃຈເພິ່ນເຮັດໄຮ່ນາເດ້ ມາຍາມອອກໄຮ່ອອກນາ ເພິ່ນກໍອອກມານອນພີ້. ແລ້ວກໍ ໂອ້ຍ ຄັນຍາມແລ້ງຫັ້ນອາໄສຢູ່ເນາະ. ໂດຍ ຄັນຍາມແລ້ງຫັ້ນເພິ່ນບໍ່ອອກນາ ໄດ້ນອນໄດ້ ເພິ່ນເຂົ້າບ້ານເນາະ ແລ້ວເຈົ້າມານອນນາບາດນີ້ເນາະ. ໂດຍ ອໍ ເຂົ້າໃຈລະ. ກໍຄືເວົ້າງ່າຍໆ ບ່າວນ້ອຍ ຄັນເວລາອັນເຈົ້າຂອງຖຽງ ຍາມແລ້ງເຂົາເຈົ້າຈະເມືອບ້ານເນາະ. ແມ່ນ ໂດຍ ແມ່ນ ໂດຍ ອ້າຍກໍຈະນອນໃນຖຽງເຂົາເຈົ້າ. ໂດຍ ເວລາເຂົາເຈົ້າມານອນນາ ອ້າຍກໍຈະປຸກຕູບຢູ່ມຸງໃໝ່. ໂດຍ ເພາະວ່າບໍ່ໄດ້ຢູ່ນຳເຂົາເຈົ້າ. ໂດຍ ອີກຢ່າງກໍຢ້ານ ເວົ້າງ່າຍວ່າເຮົາຢູ່ນຳເພິ່ນກໍຢ້ານເຄື່ອງຂອງເສຍ ຫຼືວ່າຫຍັງເສຍເນາະ ອ້າຍເນາະ. ໂດຍ ມັນກໍຈະຍາກແມ່ນບໍ່? ໂດຍ ຊີວິດຂອງຄົນເຮົາພີ່ນ້ອງເອີຍ ກະແຕ່ລະຄົນມັນກະບໍ່ຄືກັນເນາະ ບ່າວນ້ອຍເນາະ. ແມ່ນໆໆ ຟັງແລ້ວກະຈັກຊິວ່າຈັ່ງໃດ ຖືວ່າເປັນຄຳພອຍເນາະ ບໍ່ແມ່ນຄຳພ້າເນາະ. ໂດຍ ບໍ່ແມ່ນຄຳພ້າ ບໍ່ແມ່ນຄຳພ້າ. ຄຳພ້ານີ້ຈະເປັນແນວໃດ? ຄຳພ້ານີ້ ອັນ ຍາດຕິພີ່ນ້ອງຍັງ ແຕ່ພໍ່ແມ່ຕາຍເບິດບໍ່ ຫຼືວ່າແນວໃດ? ບໍ່ສັນຍາ. ຄຳພອຍນີ້ແບບ ອັນ ບໍ່ມີຍາດຕິພີ່ນ້ອງບໍ່ ຫຼືແນວໃດ? ບ່າວນ້ອຍກໍບໍ່ເຂົ້າໃຈປານໃດເນາະ. ແມ່ນ ແມ່ນບໍ່? ບໍ່ ຄຳພ້ານີ້ຈະ ອັນ ພໍ່ແມ່ຕາຍປະ ເອົາ ກໍຄືລາວນັ້ນແຫຼະຄຳພ້າ. ແມ່ນ ຄຳພ້າ. ຄຳພອຍນີ້ແມ່ນຫຍັງບັດນີ້? ຄຳພອຍແລ້ວແນວໃດອີກບັດນີ້? ບໍ່ຮູ້ເນາະ. ຫຼືວ່າຍາດຕິພີ່ນ້ອງບໍ່ມີເນາະ? ບໍ່ມີຫຍັງເລີຍ ບໍ່ມີເນາະ ບໍ່ມີຫຍັງເລີຍ ໂຕຄົນດຽວເລີຍເນາະ. ຄຳພອຍ ເອົາໄວ້ດີໆເດີ ໄຂ່ໄກ່ ໂດຍ ບ່າວຫຼ້າບໍ່ໃຫ້? ບ່າວ ບ່າວຫຼ້າ ແມ່ນແຫຼະ ບ່າວຫຼ້າ ປາກະປ໋ອງຫັ້ນຢ້ານໝາກິນ. ໂດຍ ເຈົ້າກໍຫ້ອຍໄວ້ສູງໆ ແມ່ນ ໂດຍ ຫ້ອຍໄວ້ສູງໆ ກໍຢ້ານ ວ່າບໍ່ໄດ້ໄດ໋ ກາງຄ່ຳກາງຄືນເນາະ. ແມ່ນ ໂດຍ ແມ່ນ ມາພັດ ໂອ້ຍ ໂຕບເລີຍຊິ ມັນມັກເຂົ້າແທ້ໆໄດ໋ພີ່ນ້ອງ. ໂດຍ ຝົນຕົກຫວ່າງໃດນີ້ ອູກໆເລີຍເນາະ. ໂດຍ ເຈົ້າບໍ່ນັ່ງພຸ້ນນັ່ງພີ້ບໍ່ ເວລາຝົນຕົກແຮງບໍ່ອ້າຍ? ຕ້ອງໄດ້ດັງໄຟເລີຍ ນັ່ງພຸ້ນນັ່ງພີ້ແລ້ວເນາະ ຝົນຕົກ. ເຈົ້າເຂົ້າໄປຫາພື້ນຢູ່ພີ້ເດີ. ໂດຍ ເພາະວ່າອັນ ເວົ້າງ່າຍວ່າຢ້ານຍຸງຫັ້ນນະພີ່ນ້ອງເນາະ. ໂດຍ ແຕ່ວ່າຊິດັງແຮງກໍບໍ່ໄດ້ເດ້ບ່າວນ້ອຍ. ແມ່ນ ແມ່ນ ເຈົ້າຮູ້ບໍ່ວ່າເປັນຫຍັງຈັ່ງວ່າດັງບໍ່ໄດ້? ມັນໄພບັດໄດ໋ນີ້. ມັນເຖິງອ້າຍໄພນີ້ຖືວ່າຫົດແລ້ວໄດ໋. ໂດຍ ດັງຢູ່ນອກເອົາເນາະ. ແມ່ນ ຄັນສະມາເປັນຖ່ານນີ້ຈະໄດ້. ແມ່ນ ສະເປັນຖ່ານລົງເຕີງ. ຈັກຊິວ່າຈັ່ງໃດເນາະ ຊີວິດເຮົາແຕ່ລະຄືກັນ ແຕ່ລະຄົນມັນບໍ່ຄືກັນ ກໍຄືວ່າແຫຼະ ເຈົ້າໄວ້ດີໆເດີອ້າຍ. ໂດຍ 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 ພີ່ນ້ອງເອີຍ ມາດີດອກ. ກໍຄືທາງເຮົາກະບໍ່ໄດ້ມາດົນ ເຮົາກະຊິຣີວິວໃຫ້ເບິ່ງຂ້າງນອກພີ່ນ້ອງ. ຖືວ່າໄຂ້ນີ້ສ່ວງແລ້ວເນາະ. ໂດຍ ຖືວ່າຫາຍຫ່ວງແລ້ວ. ໂດຍ ຈັ່ງໃດກໍຄ່ອຍເຮັດຄ່ອຍເປັນຄ່ອຍໄປເດີອ້າຍເດີ. ໂດຍ ທາງດອນເນາະ ຊື່ເຈົ້າເນາະ. ໂດຍ ອາຍຸປະມານ 30 40 ເນາະ. 40 ນີ້ແຫຼະ. 40 ແລ້ວເນາະ. ໂດຍ ໂອເຄ ອ້າຍດອນເພິ່ນພີ່ນ້ອງເອີຍ ມື້ອື່ນລຸຍງານຕໍ່ເນາະ. ໂດຍ ເຮັດນາທຳມັນແລ້ວພຸ້ນແຫຼະເນາະ. ໂດຍ ຖືວ່ານີ້ແຫຼະພີ່ນ້ອງ ເປັນຊາວໄຮ່ຊາວນາ ຈຳເປັນ ບໍ່ໄດ້ເຮັດເຕົາເຮັດຟືນບໍ່? ບໍ່ ບໍ່ໄດ້ເຮັດເນາະ. ໂດຍ ໂອເຄ ໂອເຄ ມີແຕ່ສະຫຼະເນາະ. ໂດຍ ມື້ໜ້າມື້ໃນຊິມາຢ້ຽມມາຢາມໃໝ່ເດີ. ໂດຍ ມື້ນີ້ກໍຄ່ຳແລ້ວພີ່ນ້ອງເອີຍ ຍຸງກິນໃຫ້ທາງອ້າຍດອນເພິ່ນດັງໄຟດັງຟືນ ຕຽມກິນຢູ່ພັກຜ່ອນເນາະ. ໂດຍ ຫຼືວ່າບາງທີຖ້າວ່າມີມຸ້ງກໍໄປຂໍຢືມມຸ້ງນຳເພິ່ນເດີ. ໂດຍ ເພິ່ນມີກໍໄດ້ ຖ້າເພິ່ນບໍ່ມີກໍມາດັງໄຟຄືເກົ່າຄືເດີມ. ໂດຍ ກໍມື້ອື່ນກໍລຸຍງານ ມື້ນີ້ ມື້ໃດຊິແລ້ວ ກະວ່າຍັງເຫຼືອຈັກໄຮ່ນານະ? ໂອ້ ຍັງຫຼາຍ ຍັງຫຼາຍບໍ່? ໂດຍ ໂອ້ ເອົາ ສູ້ໆເດີອ້າຍເດີ. ໂດຍ ໂດຍ ມື້ໜ້າມື້ໃນຊິມາຢ້ຽມມາຢາມໃໝ່ເດີ. ໂດຍ ເອົາ ສະບາຍດີ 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 ໂອ້ຍ ພັກຜ່ອນພີ່ນ້ອງເນາະ. ອ້າຍ ນີ້ແຫຼະເນາະພີ່ນ້ອງເນາະ ໄຮ່ນາຕາກ້າທາງຊາວບ້ານ ຫຼືວ່າທາງຄອບຄົວແມ່ເພິ່ນ ໄດ້ເອົາທາງອ້າຍດອນເພິ່ນມາຢູ່ເນາະ ຕັບນີ້ແຫຼະພີ່ນ້ອງເອີຍ. ຍຸງຫຼາຍແທ້ອັນນີ້ພີ່ນ້ອງ. ໂອ້ ໂຕ ໂອ້ ລາວຫາກໍຂຶ້ນມາແຕ່ດຳໄຮ່ດຳນາລາວກໍໄດ້ເນາະ. ຖ້າວ່າຍາມແລ້ງກໍຊິໄປນອນພຸ້ນເນາະພີ່ນ້ອງ ຖ້າວ່າຝົນຕົກແຮງລາວກໍຊິໄປຂໍນອນຕາລ່າງພຸ້ນແຫຼະ ປະມານນີ້ເນາະ ໃນຕຽງອັນຕາລ່າງລາວຫັ້ນແຫຼະພີ່ນ້ອງເອີຍ. ກໍຄືເນາະພີ່ນ້ອງ ສຳເລັດດຳໄຮ່ດຳນາ ກະທາງບ່າວດອນ ຫຼືວ່າອ້າຍດອນເພິ່ນນີ້ກະບໍ່ສາມາດເອົາເຂົ້າໄດ້ເນາະພີ່ນ້ອງ ເພາະວ່າເຂົ້ານີ້ກະມັນບໍ່ມີ ລູກເມຍລາວກະບໍ່ມີເນາະພີ່ນ້ອງ. ທາງອ້າຍດອນລາວກະໄດ້ ກະຈຳເປັນຕ້ອງໄດ້ຢູ່ນຳເພິ່ນນັ້ນແຫຼະ ອາໄສຢູ່ນຳເພິ່ນ ມີຫຍັງກະຢູ່ນຳເພິ່ນເນາະພີ່ນ້ອງ. ເຮັດຢູ່ເຮັດກິນ ຫານັ້ນຫານີ້ມາກະເຂົ້າຄອບຄົວເພິ່ນຄືເກົ່າແຫຼະ ເພາະວ່າອາໄສຢູ່ນຳເພິ່ນເນາະພີ່ນ້ອງເນາະ. ຖ້າວ່າເຮົາຊິບິຊິແບ່ງມັນກະເປັນໄປບໍ່ໄດ້ ເພາະວ່າເຮືອນຊານເຮົາບໍ່ມີເນາະພີ່ນ້ອງເນາະ. ອີກຢ່າງລູກເມຍກະບໍ່ມີ ກະຖືວ່າເປັນລູກບຸນທຳເພິ່ນນັ້ນແຫຼະເນາະ ເປັນແມ່ບຸນທຳພໍ່ບຸນທຳຫັ້ນແຫຼະ ຢູ່ນຳກັນຫັ້ນແຫຼະພີ່ນ້ອງເນາະ. ນີ້ແຫຼະກະຊິປະມານນີ້ແຫຼະພີ່ນ້ອງເນາະ ເລື່ອງລາວເພິ່ນກະໄດ້. ໂອ້ ໂຕ ພີ່ນ້ອງເອີຍ ທາງນີ້ກະເລີ່ມມືດຂຶ້ນແລ້ວພີ່ນ້ອງເນາະ. ໂອ້ ມັນຄ່ຳແລ້ວເດ້ພີ່ນ້ອງເນາະ. ທາງບ່າວນ້ອຍກະຊິຂໍຕົວລຳລາພໍ່ແມ່ພີ່ນ້ອງກັນໄປກ່ອນເນາະ. ຂອບບຸນຂອບຄຸນ FC ທີ່ເຂົ້າມາເບິ່ງ ທີ່ບໍ່ໄດ້ຂ້າມໂຄສະນາ ຂໍບຸນຂອບຄຸນຫຼາຍໆເດີເນາະ. ສຳລັບຄລິບນີ້ກໍຂໍກ່າວຄຳວ່າສະບາຍດີພີ່ນ້ອງ ສະບາຍດີ.